ଆଗୋ ସଖା, ମାଇ ଘରକେ ଆମେ ଗୁଟେ ପ୍ରଶ୍ନ ପଚରାମା ସଖା। କାଣା ମତେ ପଚରାବ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଆଲୋକେଶ୍ୱରୀ, ସମୁଦ୍ର ମନ୍ଥନ ତୁ ଅବତରୀ। ଆଗୋ ଲକ୍ଷ୍ମୀ ନାମ ଗୋଟି ଥିଲା ସେ କାଲେ। ସେ କାଲେ। ଆଗୋ 33 କୋଟି ଦେବତା ଯେ ଥିଲେ ଗୋ ମାଇ, ବ୍ରହ୍ମା ଶିବଙ୍କୁ ନିନ୍ଦିଲୁ। ଆଗୋ କେଉଁ ପୁଷ୍ପମାଳା ଧରି ରାଜବାଲା ଏ ବିଷ୍ଣୁଙ୍କୁ ବରଣ କଲୁ ଗୋ ସୁନ୍ଦରୀ, ବୈକୁଣ୍ଠପୁରେ ଆସିଲୁ। ଆଗୋ କିଏ ବିଷ୍ଣୁ ଲକ୍ଷ୍ମୀଙ୍କୁ ବାହା କଲେ, କେତେ ଜଣ ତହିଁ ବରାତି ଗଲେ? ଆହା। କିଏ ବେଦ ପାଠ କଲେ ଗୋ ମାଇ, କେଉଁ ଭୁଜି ବାଣ୍ଟି ଥିଲେ ଗୋ ସହି, କିଏ କନ୍ୟାଦାନ କଲେ? ଆଗୋ ବିଭୀଷଣ ବୋଲେ ଉତ୍ତର ନ ଦେଲେ। ଆଗୋ ବିଭୀଷଣ ବୋଲେ ଉତ୍ତର ନ ଦେଲେ। ଆଗୋ ବିଭୀଷଣ ବୋଲେ ବୁଝାଅ ଚଞ୍ଚଲେ। ଆହା। ଇ ଲକ୍ଷ୍ମୀ ଦେଇଥିଲେ ପଡ଼ି କେଉଁ ପରି, କହ କହ ରାସେଶ୍ୱରୀ। ମାଇ ଗୋ। ହଁ ବାବୁ। ତୁମେ ତ ଶ୍ରୀ ସତ୍ୟ ଯୁଗରେ ଲକ୍ଷ୍ମୀ, ତ୍ରେତୟାରେ ସୀତା, ଦ୍ୱାପରରେ ରାଧା ଏବଂ କଲି ଯୁଗେ ବୃନ୍ଦାବତୀ। ଆଉ ଗୋଟେ ପୁରାଣରେ କହିଲେ ଯେ ଭୀମ ଭୋଇ ବୋଲି। ତ ସଖା ହୋ। ହଁ। ତ ମାଇ ଘରେ ଯେତେବେଳେ ଲକ୍ଷ୍ମୀ ରୂପରେ ଜନ୍ମ ହେଇଥିଲେ, ସତ୍ୟ ଯୁଗର କଥା। ହଁ, ହଁ। ତ ବିଷ୍ଣୁ ଆଉ ଲକ୍ଷ୍ମୀଙ୍କୁ କିଏ ବିବାହ କରିଦେଇଥିଲେ? କାଏଁ ପୁଷ୍ପର ମାଲା ଧରିକରି ବରଣ କରିଥିଲ ବିଷ୍ଣୁଙ୍କୁ? ଆଉ କିଏ ବେଦ ପାଠ ପଢିଥିଲେ ସେନ? କେତେ ଜଣ ବରାତି ଯାଇଥିଲେ? କାଏଁ ଭୁଜି ବାଣ୍ଟିକରି ଖାଇଥିଲ? କେନର ବଜା କରିଥିଲ? ବେଲେ ଷ୍ଟାଣ୍ଡ କାଢିଥିଲ, କାର ଷ୍ଟାଣ୍ଡ ଲଗେଇଥିଲ, ଭୋଜି କଲ କିନି, ଟ୍ୟାଙ୍କର ମଗେଇଥିଲ କିନି, ବଫେ ସିଷ୍ଟମ ସେ କରିଥିଲ, ତଲେ ସିଷ୍ଟମ ସେ କରି, ପାଇସ୍ କଲ, ଏଇ! ମଟନ କଲ କିନି? କାଣା କିଛି? ବିହାଘରେ ହେତ୍କି ଜିନିଷ ନାଇଁ କଲେ, ଏତ୍କି ନାଇଁ ଖାଆନ୍ ଭାଇ। ପନିର ହଉଛେ ନା ବେଲେ, ଏ, ଚାଲ ରେ। ମାଇ ଗୋ, ବିଷ୍ଣୁ ଆଉ ଲକ୍ଷ୍ମୀଙ୍କର ବିବାହ ଚରିତ୍ର ଟିକେ କହ। ବିଷ୍ଣୁ ଆଉ ଲକ୍ଷ୍ମୀଙ୍କର ବିବାହ ଚରିତ୍ର। ହଏ, ହଏ। ଆଗୋ କୃଷ୍ଣଙ୍କର କଥା ଶୁଣିଣ ବୃଷଭାନୁ କୁମାରୀ, ବୃଷଭାନୁ କୁମାରୀ। ଆଗୋ ସମୁଦ୍ର ମନ୍ଥନ ଜନ୍ମିଲେ ଲକ୍ଷ୍ମୀ ରୂପକୁ ଧରି। ଆଗୋ ପଦ୍ମ ପୁଷ୍ପମାଳା ଧରିଣ ତୁମକୁ ବରିଥିଲି, ତୁମକୁ ବରିଥିଲି। ଆଗୋ ଯୁଗେ ଯୁଗେ ଭାବ ରହିଛି ପ୍ରଭୁ ଏ ବନମାଳୀ। ଦେବ ଏବଂ ଦାନବ ମିଶିକରି ସମୁଦ୍ର ମନ୍ଥନ କଲେ। ମନ୍ଥନ କଲେ। ସର୍ବ ପ୍ରଥମେ ଜନ୍ମ ହେଇଥିଲା ଯେ ପଞ୍ଚଜନ୍ୟ ଶଙ୍ଖ। ହଁ, ହଁ। ତାପରେ ଐରାବତ ହସ୍ତୀ, ପାରିଜାତକ ପୁଷ୍ପ, ପୁଷ୍ପ, ଉଚ୍ଚୈଃଶ୍ରବା ଅଶ୍ୱ, ଅଶ୍ୱ, ଜହ୍ନ, ଲକ୍ଷ୍ମୀ। ଏନ୍ତା କରି ଲକ୍ଷ୍ମୀ ଯେତେବେଲେ ଜନ୍ମ ହେଲେ, ଜନ୍ମ ହେଲେ, ବିଷ୍ଣୁ ତାଙ୍କୁ ବରଣ କରିଥିଲେ। ବରଣ କରିଥିଲେ। ତ ଲକ୍ଷ୍ମୀ ବିଷ୍ଣୁ ଯେତେବେଲେ ବିବାହ ହେଲେ, ହଁ, ହଁ। ତାଙ୍କୁ ପଦ୍ମ ପୁଷ୍ପ ମାଲା ଧରିକରି ମୁଁ ତାଙ୍କୁ ବିବାହ କରିଥିଲି। ତ କେତେ ଜଣ ବରାତି ଯାଇଥିଲେ, କିଏ ବେଦ ପାଠ ପଢିଥିଲେ? ଆଗୋ 33 କୋଟି ଦେବତା ବରାତି ହୋଇଥିଲେ, ବରାତି ହୋଇଥିଲେ। ଆଗୋ ବିବାହ କରି ବ୍ରହ୍ମାଙ୍କୁ ବେଦ ପାଠ ସେ କଲେ। କୋଟି ଦେବା ଦେବୀ। ମହାଲକ୍ଷ୍ମୀ ଏବଂ ବିଷ୍ଣୁଙ୍କର ବିବାହ ଘରରେ ସମସ୍ତେ ଆଶୀର୍ବାଦ ଏବଂ ପୁଷ୍ପବୃଷ୍ଟି କରୁଥିଲେ। 33 କୋଟି ଦେବତା ବରାତି ପକ୍ଷରେ ବରାତି ଆଇଥିଲେ। ଆର୍ ବେଦ ପାଠ କିଏ ପଢିଲେ? ଯିଏ କି ସୃଷ୍ଟିକର୍ତ୍ତା ବ୍ରହ୍ମା ଲକ୍ଷ୍ମୀ ବିଷ୍ଣୁଙ୍କୁ ବିବାହ କରିକରି ବେଦ ପାଠ ମଧ୍ୟ କରିଥିଲେ। ପଢିଥିଲେ। ହଁ ଗୋ ପିଲା। ଆଉ ତମକୁ କନ୍ୟାଦାନ କିଏ କରିଥିଲେ? ଭୋଜି କାଣା ବାଣ୍ଟି କରି ଖାଇଥିଲ? ପାଇସ୍ କରିଥିଲ କିନି, ମତେ ପାଇସ୍‌କେ ଖୁବ୍ ଲାଲଚି ମୁଇଁ ଗୋ। ଆଗୋ କନ୍ୟାଦାନ କଲେ ବରୁଣ ଦେବତାଙ୍କର ହିତେ, ଦେବତାଙ୍କର ହିତେ। ଅମୃତ ବାଣ୍ଟିଣ ବାବୁ ଗୋ, ଖାଇଥିଲେ ସମସ୍ତେ। ମୋର ବାପା ଥିଲେ ବରୁଣ ରାଜା। ବରୁଣ ରାଜା। ଜଳରେ ଜନ୍ମ ହେଇଥିଲି ମୁଇଁ ଲକ୍ଷ୍ମୀ ଅବତାରେ। ହଁ, ହଁ। ତ ଲକ୍ଷ୍ମୀ ବିଷ୍ଣୁ ବିବାହ ସମୟରେ ବରୁଣ ରାଜା ଆସିକରି ବିଷ୍ଣୁଙ୍କୁ କହିଲେ, କାଁ ବୋଇଲେ? ଯେ ଆଜି ମୋର ଝିଅ ଲକ୍ଷ୍ମୀ ତୁମକୁ ଲାଗଲା। ଲାଗଲା। ମୋର ଲକ୍ଷ୍ମୀ ଯେତେ ବି ଦଶା ଦୋଷ କ୍ଷମା ତୁମେ କରବ ବୋଇଲେ। କରବ ବୋଇଲେ। ଆଗୋ ଅମୃତ ଖାଇଣ ବାବୁ ଗୋ, ବିବାହ ସମ୍ପୂର୍ଣ୍ଣ ହେଲା, ବିବାହ ସମ୍ପୂର୍ଣ୍ଣ ହେଲା। ହେଲା। ଏମା ହରିବଂଶ ହରିରସର ଦେବୀ ସରା ଲେଖିଲା। ହଇ କି ବାପ ଧନ ମୋର କରା କାହ୍ନୁ। ହଇ କି ରାଧା ମାଇ ଗୋ। ଏ, ମତେ ତ ତୁମେ କଥାଟେ ପଚରାଲ, ତମକୁ ମୁଇଁ କଥାଟେ ପଚରାଲି। ହଇ, ମୁଇଁ ଆଉ ଗୋଟେ ତମକୁ କଥାଟେ ପଚରାମି। କାଣା ପଚରାବ ଗୋ? ତାପରେ ଯାଇକରି ଦେଖାଯିବା ନାଇଁ ଗୋ ବିହା। ହଁ, ହଁ। ହେ ଧନ ମାଲିକ। ମୁଇଁ ତୁମ ଧନ ମାଲି। ଏ ମୋର ସୁନା ଥାଲି ଗୋ। ସୁନା ଥାଲି। ହେ ମୋର ଧନ ମାଲିକ। ସୁଟି। ହେ ମୋର ସୁନା ଥାଲି ଗୋ। ଆଉ ଗୋଟେ ଆଣିଦେବ ଗୋ। ଆଉ ଗୋଟେ ଆଣିଦେବ ବୋଲଛି। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହେ ଧନ ମାଲିକ ସୁନା ଥାଲି ଗୋ। ଧନ ଗୋ, ସୁନା ଗୋ, ମାଇ ଗୋ। ଧନ ମାଲିକ ସୁନା ଥାଲି ଗୋ, ମୋ ଧନ ମାଲିକ ସୁନା ଥାଲି ଗୋ, ଏ ମୋ ଧନ ମାଲିକ, ଏ ମୋ ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବଲା। ଏତେ ଏତେ ପାଏନ୍ କେନାରେ ଗଲା ରେ, ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବଲା। ଏତେ ଏତେ ପାଏନ୍ କେନାରେ ଗଲା ରେ, ଯମୁନା ବଢ଼ି ନାଇଁ ହେଲା। ଏ ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ହଏ ଗୋ ବାବୁ, ହଏ ଗୋ ବାବୁ, ହଏ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ଇଟା ତ ଭାବିଲେ କେ ବିପିନ। ନନୀ ଲୋ, ଏ ଝୁମୁରି। ହଏ ଗୋ ମତେ କଥା ପଦେ କହି ଦେବ ଗୋ ଧନ। ହଏ ଗୋ ମତେ କଥା ପଦେ କହି ଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଯେତେବେଲେ ଗୋପପୁରରେ ଭାରି ଅସୁବିଧାରେ ପଡ଼ି ଯାଇଥିଲେ। କେତେବେଲେ ପଡ଼ିଥିଲି? ଯେତେବେଲେ ବର୍ଷା ନାଇଁ ହଉଥି ଗୋପପୁରରେ। ହଁ, ହଁ। ସମସ୍ତେ ଇନ୍ଦ୍ରଙ୍କୁ ପୂଜା କଲେ ବର୍ଷା ହେବା ବୋଲିକରି। ବର୍ଷା ହେବା ବୋଲି। ତ ଭଗବାନ ଶ୍ରୀକୃଷ୍ଣ ସମସ୍ତଙ୍କୁ ମନା କଲେ। ହଁ, ହଁ। ତମେ ଇନ୍ଦ୍ରକେ କାହିଁ ଆଜି ପୂଜା କରୁଛ? ମୁଇଁ ତ ମନା କଲି ଗୋ। ତମେ ତ ଶ୍ରୀକୃଷ୍ଣ। ତ ତମେ ଗୋବର୍ଦ୍ଧନ ପର୍ବତକୁ ତୁମେ ପୂଜା କର ବୋଇଲେ। ହଁ, ତ ଭଗବାନ ଶ୍ରୀକୃଷ୍ଣଙ୍କର କଥା ମାନିକରି ସମସ୍ତେ ଇନ୍ଦ୍ରକେ ଛାଡ଼ିକରି ଗୋବର୍ଦ୍ଧନ ପୂଜା କଲେ। ପୂଜା କଲେ। ଏଇ କଥା ଯେତେବେଳେ ଇନ୍ଦ୍ର ରାଜା ଜାଣି ପାଇଲା, ଜାଣି ପାଇଲେ। କ୍ରୋଧରେ ଜର ଜର ହେଇଗଲା। ଜର ଜର ହେଲା। ମାନିଲ? ଇ ସାମାନ୍ୟ କୃଷ୍ଣଙ୍କର କଥା ମାନିକରି ମତେ ଛାଡ଼ିକରି ଗୋପପୁରବାସୀ ଗୋବର୍ଦ୍ଧନ ପୂଜା କରବେ। ଦେଖ ତ। ବୋଲିକରି ଇନ୍ଦ୍ର ରାଜା 7 ଦିନ ପର୍ଯ୍ୟନ୍ତ ଲଗାଣ ବର୍ଷା କରିଥିଲା ଗୋପପୁରରେ। ହଁ, ହଁ। ଏତେ ବର୍ଷା ହେଲା। ଏତେ ବର୍ଷା ହେଲା। ଏତେ ବର୍ଷା ହେଲା। ହଁ, ଏତେ ବର୍ଷା ହେଲା। ଏତେ ବର୍ଷା ହେଲା ଯେ, ହଁ, ହଁ, ସେ ବର୍ଷା ଜଲ କେନ୍ ଆଡ଼େ ଗଲା ଯେ ଗୋପପୁର ଯମୁନାରେ ଟିକେ ବି ପାଣି ନାଇଁ ବଢ଼ି ପାରେ। ଖୋଜ ଖବର ଟିକେ ବି ନା। ସେ ପାଣିର କଥା ଯଦି ମତେ କହନ୍ତେ, ହଁ, ହଁ, ବୋଇଲେ ପିଲାକୁ କିଛି ନା କିଛି ବ୍ୟବସ୍ଥା କର୍ମା। କର୍ମା ନାଇଁ ଗୋ। କେନ୍ତା ବନବ ଯ? ବାବୁ ଗୋ। ହଁ, ହଁ। ସେ ପାଣିର କଥା ତମେ କହବ ବୋଇଲେ ଗୋ ପିଲା। ମୋର ବହୁତ ବହୁତ ଘରକେ ଆନବେ। ଘରକେ ନେବ? ହେ, ହେ। ଇ ମା ଗୋ, ଇ ମା ଗୋ। ଦିନେ ଅଧେ ପେନ୍ ମାରଲେ ଭୁଇଁ ଚୁଉଛେ। ହେଇ। ଇ ଯେନ୍ତା କାଲିର ପେନ୍ ମାରଲା, ଭୁଇଁ ନେଇ ଚୁଇ ଦେଲା। ଏ ତ ଦିନେ ଛାଡ଼ ଛାଡ଼ ଭୁଇଁ ଚୁଇ। ଦେଖୁଛି। ଆଗୋ ଗଜଗମନି ମୋ ଗେଲେଇ ରାନୀ ଗୋ। ସତେ ଗୋ ପିଲା। ମତେ କରିନେ ଘାତ ରାଜା, ରାଜା, ରାଜା। ରାଜା। ନାଇଁ ଗୋ। ବଜା ବଜା ବେଲେ ମନ୍ତ୍ରୀ ହେଇ ଆସେ। ଠିକ, ଇଆଡ଼େ ଠିକ। ମନ୍ତ୍ରୀ ହେବେ ପରେ। ଆଗୋ ମୋର୍ ସଖାକେ ହେଆଡ଼େ କାଏଁ ଯେ ନେଲ ଗୋ? କିଏ ବଜାବା? ମୋର୍ ସଖାକେ କାଏଁ ଯେ ନେଲ ହେଆଡ଼େ? ଏବେ କିଏ ବଜାବା? ସେଟା ବି ପାକିସ୍ତାନୀ ବନୁଛେ ପିଲା। ଏ ପିଲାକେ ଫାୟାର କରମା ଇଆ। ଯୋ ଧରି ଆଣ, କିଏ ବଜାବା? ସକାଳ ପାଇଲାନ। ହାୟ ତୋର କଲି କଥା। କଥା। ଲାଗେ ସୁରୁତାରେ। ରେ। କେତେ କୁଇଣ୍ଟାଲ ତକ୍ ହେମି ଗୋ? 15 କିଲୋ ଛାଡ଼, କୁଇଣ୍ଟାଲ କହୁଛେ। ହାୟ ତୋର କଲି କଥା। ସତେ ଗୋ ପିଲା। ଲାଗେ ସୁରୁତା ଗୋ। ହଁ। ତୁହି ମୋ ଛାତିର କଲଜା। ଆଗୋ ଗଜଗମନି ମୋର ଗେଲେଇ ଗୋ। ସତେ ଗୋ, ସତେ ଗୋ, ସତେ ଗୋ। ଜଗମନି ମୋର ଗେଲେଇ ରାନୀ ରେ। ଏ ମତେ କରିଦେ ଘାତ ରାଜା, ମତେ କରିଦେ ଘାତ ରାଜା, ରାଜା, ରାଜା। ଏ ମତେ କରିନେ ଘାତ ରାଜା। ହାୟ ତୋର କହଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ସତେ ଗୋ। ଏ ତୋର କହଲି କଥା ଲାଗେ ସୁରୁତା ମାଇ, ତୁଇ ମୋ ଛାତିର କଲଜା। ଆଗୋ ତ୍ରେତୟା ଯୁଗର ଗୀତ ଗୋ। ସେ ଅଗସ୍ତି ଋଷି ବର ମାଇ, ସେ ଅଗସ୍ତି ଋଷି ବର। ତ୍ରେତୟା ଯୁଗର ଗୀତ ଗୋ। ସେ ଅଗସ୍ତି ଋଷି ବର ମାଇ, ସେ ଅଗସ୍ତି ମୁନି ବର। 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। ତ୍ରେତୟା ଯୁଗରେ ଯେତେବେଲେ ଅଗସ୍ତି ମୁନି ଅଯୋଧ୍ୟା ନଗରକେ ଯାଇଛନ୍ ବୁଲି, ସେହି ଦିନ ଠାରୁ ସୀତା ମାତା ନିଜର ହାତରେ ରାନ୍ଧି କରି 21 ଦିନ ପର୍ଯ୍ୟନ୍ତ ଖାଇବା ଲାଗି ଦଉଛନ୍। ହଁ। ତ ପ୍ରଜାମାନଙ୍କର ସମସ୍ତଙ୍କର ଖାଇଲା ପରେ ସମସ୍ତଙ୍କର ପେଟ ପୁରଲା ଗୋ ଧନ, ଅଗସ୍ତି ମୁନିଙ୍କର ପେଟ ନାଇଁ ପୁରଲା। ସତେ ଗୋ ପିଲା। କାହାର ପେଟ ନାଇଁ ପୁରଲା? ଅଗସ୍ତି ମୁନିଙ୍କର ପେଟ ନାଇଁ ପୁରଲା। ବୋଇଲେ ତାଙ୍କର ପେଟ ତିନ୍ ଚାରି ଆକଡ଼ ବାଗି ଥିଲା। ନାଇଁ, ନାଇଁ, ତାଙ୍କର ପେଟ ଗୋଟେ ଅଭିଶାପ ଲାଗିଥିଲା ସଖା। ସେଥିଲାଗି ଯେତେ ଖାଦ୍ୟ ଖାଇଲେ ବି ତାଙ୍କର ପେଟ ନାଇଁ ପୁରୁଥାଇ। ଅଗସ୍ତି ଋଷି କାଣା କରିଥିଲେ ସେ ପାଖରେ? ସୀତା ପାଖେ ଯାଇକରି ପାଣି ମାଗିଥିବାରୁ ସୀତା ମାତା କ୍ରୋଧ ବର ହେଇଗଲେ। ଆଉ ସୀତା ମାତା କାଣା ଦେଇଥିଲେ? ଆଉ କ୍ରୋଧରେ ଅଭିଶାପ ଦେଲେ କାଁ ବୋଲିକରି? କାଁ ବୋଲିକରି? ଦ୍ୱାପର ଯୁଗ ଯେତେବେଲେ ହେବା, ଇନ୍ଦ୍ର ଆଉ କୃଷ୍ଣଙ୍କର ବିବାଦ ହେବା ସମୟରେ ଯେତେବେଲେ ବର୍ଷା ଜଳ ହେବା, ଆଚ୍ଛା। ସେହି ବର୍ଷା ସବୁ ତୁମେ ଯଦି ପିଇବ, ତୁମର କ୍ଷୁଧା ଶାନ୍ତି ହେବା ବୋଇଲେ। ସୀତା ମାତା ଅଗସ୍ତ୍ୟ ଋଷିଙ୍କୁ ଅଭିଶାପ ଅଭିଶାପ ଦେଲେ। ତେଣୁ ଆଗୋ ଅଗସ୍ତି ସବୁ ପିଇଲେ ଗୋ। ହାୟ ହାୟ। ଯମୁନା ବରି ନାଇଁ ହେଲା, ତେଣୁ ଗୋପପୁର ନାଇଁ ଭୁଲିଲା ଗୋ, ଖାଲ ବି ପାନି ଥିଲା। ଇଟା ଦାଣ୍ଡି ରାମାୟଣ ଗୋ। ଧନ ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ବଜଗିର ବେଟା ଗୋ। ଇଟା ଲେଖିଛେ ବିପିନ ବଜଗିର ବେଟା ଗୋ। ଏ ତୋର କଲି କଥା ଲାଗେ ସୁରୁତା ମାଇ, ତୁଇ ମୋ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା।